ອາໂລ ໜຶ່ງ ສອງ ສາມ. ອາໂລ ໜຶ່ງ ສອງ ສາມ. ມື້ນີ້ວັນທີ 20 ເນາະ ເດືອນ 3 ປີ 2025 ກະຍັງຢູ່ທີ່ປະເທດສີລັງກາ. ສຽງໄດ້ຍິນບໍ່ເນາະ? ຜູ້ໃດເຂົ້າມາແລ້ວກະຊ່ອຍຄອມເມັນມາແດ່ເດີວ່າສຽງໄດ້ຍິນບໍ່. ມື້ນີ້ກໍຈະມາຮ່ວມກັນສົນທະນາປາໄສທຳມະເຈາະເລັກນ້ອຍ. ຜູ້ໃດເຂົ້າມາແລ້ວກະຊ່ອຍຄອມເມັນມາໃຫ້ແດ່ວ່າສຽງໄດ້ຍິນບໍ່. ໜ້າຈະໄດ້ຍິນເນາະ. ຈະເລີນພອນໂຍມເຊີດໄຊ, ໂຍມພູເງິນ, ໂຕພອດ. ບໍ່ໄດ້ໄລສົດມາຫຼາຍມື້ເນາະ, ບໍ່ໄດ້ໄລສົດສົນທະນາທຳ, ບໍ່ໄດ້ໄລສົດເທດມາຫຼາຍມື້ ເນື່ອງຈາກວ່າຕິດພາລະກິດ, ຍາດໂຍມເພິ່ນໄດ້ນິມົນໃຫ້ມາປະເທດສີລັງກາ. ນັບຕັ້ງແຕ່ຈົບກິດຈະກຳຍ່າງຈາລິກທຸດົງຕາມຮອຍທຳວັນທີ 15 ເນາະ, ນັບຕັ້ງແຕ່ວັນທີ 15 ເປັນຕົ້ນມາກະມາພີ້ເລີຍເນາະ, ມາ 15 ຕອນເຊົ້າ ບິນທະບາດສັນຢູ່ທີ່ໜອງສະພັງເລນ ສະຖານທີ່ຂອງແມ່ໂມະເພິ່ນເນາະ, ແລ້ວກະເຂົ້າປະທັກສິນພະເຈດີ. ຫຼັງຈາກປະທັກສິນພະເຈດີຮຽບຮ້ອຍແລ້ວ ກະໄດ້ພາກັນໄປກາບນະມັດສະການຄາລະວະສົມມາພະທານນິເວດມະເສໄນ ຮອງປະທານ ອປສ ສູນກາງເພິ່ນ. ຫຼັງຈາກນັ້ນກະຕຽມອອກເດີນທາງເລີຍ, ອອກມາເດີນທາງມາຕັ້ງແຕ່ວັນທີ 15 ມາພັກຢູ່ກຸງເທບຄືນໜຶ່ງ. ວັນທີ 16 ກະອອກເດີນທາງມາປະເທດສີລັງກາ, ຮອດປະເທດສີລັງກາກໍປະມານຕີ 2 ຕີ 3 ແລ້ວເນາະ. ຈົນມື້ນີ້ວັນທີ 20 ນະ ກະບໍ່ໄດ້ມາໄລສົດສົນທະນາປາໄສທຳມະກັບຍາດໂຍມດົນເຕີບ. ມື້ນີ້ກະມີເວລາໜ້ອຍໜຶ່ງ ເພາະວ່າມື້ນີ້ເປັນມື້ສຸດທ້າຍແລ້ວນະ ທີ່ຄະນະທົວທີ່ມາຈາລິກສະແຫວງບຸນທີ່ປະເທດສີລັງກາ ມີພະສົງມານຳກັນ 14 ອົງ ແລະກະຍາດໂຍມປະມານ 20 ທ່ານເນາະ, ປະມານ 20 ທ່ານຮ່ວມເດີນທາງ ມາສັກກາລະບູຊາສະຖານທີ່ຕ່າງໆ ແລະກະຕາມລະລຶກເຖິງຄຸນຂອງພະອະລິຍະສົງທີ່ເພິ່ນໄດ້ນຳສາສະໜາເຂົ້າມາເຜີຍແຜ່ຢູ່ປະເທດສີລັງກາ. ມື້ອື່ນຄະນະທົວກໍຈະເຂົ້າໄປທີ່ວັດອະໄລນະ ພັນເຕ? ພรุ่ງນີ້ເຮົາຈະໄປວັດອະໄລນະ? ຈື່ຊື່ວັດບໍ່ໄດ້ແລ້ວດຽວນີ້. ມີໄປອະໄລນະ? ເປັນວັດທີ່ພະພຸດທະເຈົ້າສະເດັດມານະ. ຈຳໄມ່ໄດ້ລະ. ເປັນວັດທີ່ພະພຸດທະເຈົ້າເຄີຍສະເດັດມາ. ປັດຈຸບັນນີ້ເຂົາເອີ້ນວ່າ ອາດຕະມາຂໍອະໄພເນາະ ຈື່ຊື່ບໍ່ໄດ້ ຈື່ຊື່ຜິດ. ຕອນນີ້ກໍກັບມາທີ່ໂຄລັມໂບນະ ກັບມາທີ່ໂຄລັມໂບ. ດຽວລໍຖ້າຍາດໂຍມເຂົ້າມາເພີ່ມຈັກໜ້ອຍກ່ອນ ແລ້ວຈັ່ງຄ່ອຍສົນທະນາທຳກັນ. ຜູ້ໃດມີຄຳຖາມກໍສາມາດຖາມເຂົ້າມາໄດ້ເນາະ, ມີຄຳຖາມອັນໃດກໍສາມາດຖາມເຂົ້າມາໄດ້. ວັດເກລານິຍະລາດ ຍາດໂຍມຜູ້ໃດເຂົ້າມາແລ້ວກະສາມາດຄອມເມັນຖາມເຂົ້າມາໄດ້ເດີ. ມື້ນີ້ເຮົາກໍຈະມາສົນທະນາທຳແບບເບົາໆນະ. ກ່ອນຈະໄປສົນທະນາທຳ ກໍຂໍເລົ່າເລື່ອງລາວຂອງສາສະໜາໃນສີລັງກາໃຫ້ຟັງໜ້ອຍໜຶ່ງເນາະ ຄ່າວໆເດີ. ພວກເຮົາກໍຄົງຈະຮູ້ກັນດີເນາະວ່າປະເທດສີລັງການີ້ກໍເປັນດິນແດນທີ່ນັບຖືພະພຸດທະສາສະໜາ. ຕາມທີ່ໄດ້ຍິນໄກ້ເພິ່ນເລົ່າໃຫ້ຟັງວ່າ ຢູ່ປະເທດສີລັງການີ້ນະ ມີຄົນຖືສາສະໜາພຸດຢູ່ 60 ກວ່າເປີເຊັນເນາະ. ປະຊາກອນທັງໝົດຂອງປະເທດສີລັງກາໃນປັດຈຸບັນມີຢູ່ 22 ລ້ານຄົນ, ມີຢູ່ 22 ລ້ານຄົນ. ອາຊີບຫຼັກໆຂອງສີລັງກາກໍຄືການເຮັດນານະ. ປະເທດສີລັງການີ້ເພິ່ນໄດ້ມີໃນພົງສາວະດານເນາະ ແລ້ວກະມີປາກົດໃນອັດຖະກະຖາ ເພິ່ນອະທິບາຍວ່າສາສະໜາພຸດນີ້ນະ ກ່ອນທີ່ຈະເຂົ້າມາສີລັງການີ້ ສະໄໝພະພຸດທະເຈົ້າຍັງມີພະຊົນຊີບຢູ່ ໄດ້ມາປະເທດສີລັງການີ້ຢູ່ສາມຄັ້ງ, ມາປະເທດສີລັງກາສາມຄັ້ງ. ແຕ່ວ່າໃນຊັ້ນພະບາລີນີ້ອາດຈະບໍ່ເຫັນເນາະ, ແຕ່ວ່າໃນຊັ້ນອັດຖະກະຖາເພິ່ນອະທິບາຍໄວ້ວ່າ ສະເດັດມາຢູ່ສາມຄັ້ງ. ສາມຄັ້ງຫັ້ນກະ ພະພຸດທະເຈົ້າຂອງເຮົາໄດ້ມາປາບພວກຍັກ ພວກນາກເປັນຕົ້ນເນາະ ໃຫ້ມີຄວາມສະໝັກສະໝານສາມັກຄີ ເພາະຮູ້ວ່າສີລັງການີ້ຈະເປັນສະຖານທີ່ປະດິດສະຖານຂອງພະສາສະໜາໃນລຳດັບຕໍ່ມາ. ຂໍທ້າວຄວາມໄປກ່ອນວ່າ ປະເທດສີລັງກາສະໄໝກ່ອນເອີ້ນວ່າຕຳພະປັນນິທະວີບ ແປວ່າສະຖານທີ່ຢູ່ຂອງຄົນຝ່າມືແດງ ຕຳພະປັນນິທະວີບນີ້ນະ. ສາສະໜາພຸດກ່ອນທີ່ຈະເຂົ້າມາສູ່ປະເທດສີລັງກາເນາະ ກໍຕ້ອງນັບຍ້ອນເຂົ້າໄປຍຸກສະໄໝຂອງພະເຈົ້າອະໂສກມະຫາລາດ. ພະເຈົ້າອະໂສກທຳມະລາດ ເຮົາເລີຍເອີ້ນເພິ່ນວ່າພະເຈົ້າອະໂສກມະຫາລາດ. ກ່ອນໜ້ານັ້ນພະເຈົ້າອະໂສກມະຫາລາດນີ້ ບໍ່ໄດ້ມີພະລາຊະສັດທາໃນພະສາສະໜາເລີຍ. ພະເຈົ້າອະໂສກມະຫາລາດເປັນພະລາຊາຜູ້ກຽງໄກນະ ສາມາດຕໍ່ຕີບ້ານນ້ອຍເມືອງໃຫຍ່ ສາມາດຕໍ່ຕີບ້ານນ້ອຍເມືອງໃຫຍ່ເນ່ຍໄດ້ ແລ້ວກໍທ້ອນໂຮມເປັນອານາຈັກດຽວກັນເນາະ. ຫຼັງຈາກທີ່ພະລາຊະບິດາຂອງພະອົງ ຄືພະເຈົ້າພິນທຸສານສະຫວັນນະຄົດແລ້ວ ພະອົງກໍເລີຍຂຶ້ນຄອງລາດ ກ່ອນທີ່ຈະຖືກແຕ່ງຕັ້ງຂຶ້ນໃຫ້ເປັນພະລາຊາອີກ ກ່ອນຈະຖືກອະພິເສກຂຶ້ນຄອງລາດກ່ອນ 4 ປີເນາະ. ຫຼັງຈາກເພິ່ນຂຶ້ນຄອງລາດແລ້ວນີ້ກະໄດ້ເກີດຄວາມສັງເວດໃຈໃນການລົບລາຂ້າຟັນ ຂ້າຄົນຫຼາຍນະ. ແຕ່ວ່າທີ່ເພິ່ງທາງຈິດໃຈຂອງຄົນເຮົານີ້ກໍຄືສາສະໜາເນາະ. ສະໄໝກ່ອນເພິ່ນບໍ່ໄດ້ນັບຖືສາສະໜາ, ແມ້ແຕ່ພະລາຊະບິດາຂອງເພິ່ນກໍບໍ່ໄດ້ນັບຖືພະສາສະໜາເລີຍ, ໄປນັບຖືລັດທິພາຍນອກ, ພາຫິລະ ເດຍລະຖີທັງຫຼາຍ. ໃນເມື່ອເປັນເຊັ່ນນັ້ນນະ, ເພິ່ນນີ້ນະ ກໍເລີຍເຮັດຕາມພະລາຊະບິດາຂອງເພິ່ນ, ບຳລຸງສະມະນະພາມໃນພາຍນອກເຖິງ 600,000 ອົງເນາະ, 600,000 ອົງເລີຍເດ້ ສະມະນະພາມໃນພາຍນອກ. ຫຼັງຈາກທີ່ພະອົງໄດ້ຄອງລາດມາ ກໍເລີຍເຮັດຕາມພະລາຊະບິດາຂອງພະອົງສືບມາ, ໄດ້ເຊື້ອເຊີນໃຫ້ພວກນັກບວດໃນພາຍນອກເຂົ້າມາສູ່ພະລາຊະມົນທຽນຂອງພະອົງ ໃຫ້ໄດ້ບໍລິໂພກອາຫານ. ປາກົດວ່ານັກບວດໃນພາຍນອກ ເວລາຄົບເວລາສັນກໍບໍ່ສຳລວມເລີຍ. ໂອ້ລົມກັນ ສົນທະນາກັນ, ກິນເຂົ້າກິນນ້ຳ ແລ້ວກໍສົນທະນາກັນເໝືອນກັບຊາວບ້ານ. ອາຫານຫວານຄາວກໍເຮ່ຍສະເຮ່ຍສາຍໄປ. ໃນເມື່ອເປັນເຊັ່ນນັ້ນ, ພະເຈົ້າອະໂສກກໍເລີຍບໍ່ເກີດຄວາມເຫຼື້ອມໃສເລີຍ. ເອ ພະອະລະຫັນອີ່ຫຍັງຄືເປັນແນວນີ້ນໍ? ບໍ່ມີຄວາມເຫຼື້ອມໃສເລີຍ ເພິ່ນວ່າ. ໃສວ່າເປັນພະອະລະຫັນ ບໍ່ສຳລວມເລີຍ. ບາງພວກບາງພ້ອງບໍ່ໃສ່ເສື້ອຜ້າກໍມີ, ບາງພວກບາງພ້ອງໃສ່ໜ້ອຍໜຶ່ງ, ບາງພວກບາງພ້ອງກະປະພຶດໂດຍປະການຕ່າງໆທີ່ບໍ່ໜ້າເຫຼື້ອມໃສ. ເພິ່ນກໍເລີຍເກີດຄວາມສັງເວດໃຈເນາະ. ຂໍທ້າວຄວາມໄປກ່ອນວ່າ ກ່ອນໜ້ານີ້ນະ ພະເຈົ້າອະໂສກມະຫາລາດມີພີ່ນ້ອງຮ່ວມພໍ່ແມ່ດຽວກັນນີ້ເຖິງ 101 ອົງເນາະ. ເພິ່ນໄດ້ສັ່ງໃຫ້ຂ້າ ໄດ້ຂ້າໝົດ ຂ້າຖິ້ມໝົດເລີຍ ພີ່ນ້ອງຂອງເພິ່ນນີ້ນະ. ແຕ່ວ່າກະມີມະເຫສີ ຄືມີພັນລະຍາເນາະ ຂອງອ້າຍເພິ່ນນີ້ນະ ໄດ້ເລັດລອດໄປໄດ້. ເມື່ອເລັດລອດໄປແລ້ວກະເກີດລູກ ໄປຄອດລູກຢູ່ໃຕ້ຕົ້ນໂພ ຕົ້ນໄຮ ຕົ້ນໂພໄຮເດີ ກໍເລີຍໄດ້ຊື່ວ່ານິໂຄຣທະສາມະເນນ ເວົ້າງ່າຍໆກໍຄືນິໂຄດເນາະ ໄດ້ໄປຢູ່ອາໄສໃນບ້ານຂອງຄົນຂໍທານ. ຄົນຂໍທານກໍຮັກໃຄ່ກົມກຽວ ຮັກໃຄ່ກົມກຽວກັນ ພະນາງພ້ອມດ້ວຍລູກຂອງພະນາງ ພໍອາຍຸໄດ້ 7 ປີ ໄດ້ໄປບວດ. ພໍແຕ່ໂກນຜົມແລ້ວກໍບັນລຸເປັນພະອະລະຫັນ ເພາະອຸປະນິໄສຂອງເພິ່ນມີ. ໃນເມື່ອເປັນເຊັ່ນນັ້ນ ເພິ່ນກໍເລີຍເປັນພະອະລະຫັນຕັ້ງແຕ່ຍັງນ້ອຍ. ນິໂຄຣທະສາມະເນນນີ້ເປັນສາມະເນນທີ່ບວດແຕ່ຍັງນ້ອຍ ແລະ ບັນລຸອະລະຫັນ. ໃນມື້ນັ້ນເອງເນາະ ສາມະເນນນິໂຄດນີ້ກຳລັງຈະເດີນທາງຜ່ານພະລາຊະນິເວດຂອງພະລາຊານີ້ ພະລານຫຼວງນີ້ນະ ຂ້າມໄປອີກທິດໜຶ່ງເພື່ອຍ່າງໄປໂຜດແມ່. ເພິ່ນຈະເດີນຍ່າງໄປເພື່ອຈະຮັບບິນທະບາດໃນບ້ານແມ່ຂອງເພິ່ນ. ພະເຈົ້າອະໂສກກະຫຼຽວເຫັນສາມະເນນນິໂຄດ ເກີດຄວາມເຫຼື້ອມໃສຢ່າງແຮງກ້າ, ເຫັນອາການອັນສຳລວມຂອງສາມະເນນ ບໍ່ງວກຊ້າຍ ບໍ່ແລຂວາ, ການກ້າວ ການເດີນ ການເຫີນ ການນຸ່ງສະບົງຊົງຈີວອນ ໂອ້ຍ ໜ້າເຫຼື້ອມໃສຫຼາຍ. ຮັບສັ່ງໃຫ້ລາຊະບຸລຸດນີ້ໄປນິມົນສາມະເນນມາ. ພໍນິມົນສາມະເນນມາກະເຂົ້າໄປຮັບບາດສາມະເນນ ພະລາຊາເນາະ, ຮັບບາດສາມະເນນກະນິມົນໃຫ້ສາມະເນນໄປນັ່ງ, ສາມະເນນກໍຂຶ້ນໄປນັ່ງຢູ່ບ່ອນທີ່ສົມຄວນ. ພະລາຊາໄດ້ຖວາຍທານແກ່ສາມະເນນ. ພໍຮັບທານ ພະລາຊາກໍບອກວ່າ ຂໍສາມະເນນຈົ່ງສະແດງທຳໃຫ້ຂ້ານ້ອຍໄດ້ຟັງແດ່. ສາມະເນນນິໂຄດໄດ້ສະແດງອັບປະມາທະວັກ ອັບປະມາໂທ ອະມະຕັງ ປະທັງ ປະມາໂທ ມັດຈຸໂນ ປະທັງ ອັບປະມັດຕາ ນະ ມີຢັນຕິ ເຢ ປະມັດຕາ ຍະຖາມະຕາ ເປັນຕົ້ນ ສົມຄວນແກ່ອັດທະຍາໄສຂອງພະເຈົ້າອະໂສກ. ພໍຟັງທຳຂໍ້ນີ້ຈົບລົງ ເກີດຄວາມເຫຼື້ອມໃສຢ່າງແຮງກ້າເນາະ, ໄດ້ມອບຖວາຍອາຫານແປດສຳລັບໃຫ້ກັບສາມະເນນນິໂຄດ. ສາມະເນນນິໂຄດກໍບອກວ່າ ດີແລ້ວ, ຂ້າພະເຈົ້າຈະເອົາໄປຖວາຍອາຈານ, ຈະເອົາໄປຖວາຍອຸປັດຊາ. ພະເຈົ້າອະໂສກກໍມອບຖວາຍອີກແປດສຳລັບ, ກໍດີແລ້ວ, ອາດຕະມາຈະເອົາໄປຖວາຍອາຈານ. ພະເຈົ້າອະໂສກກໍມອບຖວາຍອີກແປດສຳລັບ. ສາມະເນນກໍບອກວ່າ ດີແລ້ວ, ອາດຕະມາຈະໄປຖວາຍພະສົງ. ພະລາຊາແຮ່ງເຫຼື້ອມໃສຍິ່ງຂຶ້ນວ່າ ໂອ້ ສາມະເນນບໍ່ມັກສັ່ງສົມ, ກໍເລີຍມອບຖວາຍຕື່ມໄປອີກ. ປາກົດວ່າມື້ໃໝ່ນີ້ນະ ໃຫ້ນິມົນມາ 32 ອົງ. ມື້ໃໝ່ມາ ສາມະເນນນິໂຄດກໍນິມົນຄູບາອາຈານມານຳ 32 ອົງ ມາຮັບທານພະເຈົ້າອະໂສກ, ກໍເທດໃຫ້ພະເຈົ້າອະໂສກຟັງ. ພະເຈົ້າອະໂສກກໍມີຄວາມເຫຼື້ອມໃສຢ່າງແຮງກ້າເກີດຂຶ້ນຍິ່ງກວ່າເກົ່າເນາະ, ມີຄວາມເຫຼື້ອມໃສຢ່າງແຮງກ້າ. ຫຼັງຈາກມີຄວາມເຫຼື້ອມໃສຢ່າງແຮງກ້າແລ້ວ ໃນສະໄໝນັ້ນແຫຼະເນາະ ມີພະອົງໜຶ່ງ ເພິ່ນກໍໄປບິນທະບາດ. ພໍບິນທະບາດໄປ ບິນທະບາດໄປ ຢາກໄດ້ເພສັດ ຢາກໄດ້ຢາຮັກສາໂລກ. ປາກົດວ່າບິນທະບາດບໍ່ມີຜູ້ໃດຖວາຍຢາຮັກສາໂລກ. ເພິ່ນກະໄດ້ປະລິນິບພານ ເພາະເພິ່ນເປັນພະອະລະຫັນແລ້ວ, ປະລິນິບພານຕາຍ, ຕາຍໃນຊ່ວງເວລານັ້ນແຫຼະ. ບິນທະບາດບໍ່ໄດ້ຢາ, ພະເຈົ້າອະໂສກກໍເລີຍເກີດຄວາມກິນແໜງແຄງໃຈວ່າ ໂອ້ໜໍ ຂະໜາດວ່າຂ້າພະເຈົ້ານີ້ນະ ຍັງມີຊີວິດຢູ່ແບບນີ້, ພະສົງອົງຄະເຈົ້າຍັງດຳເນີນຊີວິດລຳບາກຂະໜາດນີ້ນໍ ວ່າຊັ້ນ. ອັນນີ້ພະລາຊາຜູ້ຊົງທຳ ເຫັນບໍ່? ເຫັນພະສົງອົງຄະເຈົ້າລຳບາກ ໂອ້ຍນໍ ວ່າຊັ້ນ ຈະຊ່ອຍເຫຼືອກ່ອນນະ. ກໍເລີຍຮັບສັ່ງໃຫ້ກັບພວກລາຊະບໍລິພານນີ້ນະ ໃຫ້ໄປຂຸດສະຂຶ້ນເນາະ, ຮັບສັ່ງໃຫ້ຂຸດສະ. ຫຼັງຈາກຂຸດສະແລ້ວນີ້ນະ ໄດ້ເອົາເພສັດນີ້ໄປໃສ່ເປັນສະນ້ຳເລີຍ, ມອບຖວາຍແກ່ພະສົງສີ່ປະຕູເມືອງ. ສີ່ປະຕູເມືອງເລີຍເດ້. ພະເຈົ້າອະໂສກນີ້ໄດ້ຮັບເງິນເຂົ້າຄັງຫຼວງມື້ລະ 500,000, ມື້ລະ 500,000. 500,000 ຖືວ່າແພງຫຼາຍເນາະ, ແຕ່ກໍໄດ້ໃຊ້ເປັນການບູຊາເຈດີ 100,000, ໃຊ້ບູຊາທຳ 100,000, ໃຊ້ບູຊາພະສົງ 100,000, ຖວາຍແກ່ສາມະເນນອີກ 100,000. ໄອ້ຖວາຍບໍ່ແມ່ນຖວາຍເງິນເດ້, ຖວາຍເຂົ້າຂອງນະ. ເງິນ 100,000 ນີ້ເອົາໄປຊື້ເຂົ້າຂອງມາເພື່ອຖວາຍສາມະເນນ, ເພາະວ່າຖືສາມະເນນເປັນອາຈານ, ເພາະສອນໃຫ້ຕົວເອງຮູ້ທຳມະ, ນັບຖືພຸດທະສາສະໜາ ແລະກະຖວາຍເປັນຄ່າເພສັດອີກ 100,000. ເຮັດແບບນີ້. ອັນນີ້ພະລາຊາຜູ້ຊົງທຳເນາະ, ເຂົາເຫັນປະໂຫຍດແບບນີ້ວ່າ ໂອ້ ພະເຈົ້າພະສົງນີ້ນະ ເພິ່ນດຳລົງຊີວິດຢ່າງຍາກລຳບາກ, ເຮົາຍັງມີຊີວິດຢູ່ ເພິ່ນຈະລຳບາກແບບນີ້ບໍ່ເໝາະບໍ່ສົມບໍ່ຄວນເລີຍ, ກໍເລີຍໄດ້ເຮັດແບບນັ້ນເນາະ. ໃນເມື່ອເປັນເຊັ່ນນັ້ນ ສາສະໜາກະຮຸ່ງເຮືອງຂຶ້ນ, ຮຸ່ງເຮືອງຂຶ້ນ. ພະເຈົ້າອະໂສກຖວາຍທານແກ່ພະສົງມື້ລະ 600,000 ອົງ. ໂອ້ ອັນນີ້ເນາະ ອ່ານໄປແລ້ວເຮົາກໍເກີດຄວາມຂົນລຸກຂົນຊັນນຳເພິ່ນເດ້, ເກີດຄວາມຂົນລຸກຂົນຊັນນຳເພິ່ນ. ໜ້າອັດສະຈັນໃຈນຳເພິ່ນຫັ້ນນະ. ມີມື້ໜຶ່ງເພິ່ນມີຄວາມເຫຼື້ອມໃສໃນສາສະໜາຫຼາຍແລ້ວ ກໍເລີຍຮັບສັ່ງໃຫ້ອາມາດນີ້ໄປເຮັດໃຫ້ພະສົງນີ້ນະ ສະໝັກສະໝານສາມັກຄີກັນ. ເພາະວ່າສະໄໝນັ້ນ ຫຼັງຈາກສາສະໜາຮຸ່ງເຮືອງຂຶ້ນ, ນັກບວດນອກສາສະໜາກະລາບຂອງເຂົາກະລົດຖອຍລົງ, ກໍເລີຍມາປອມບວດໃນສາສະໜາ. ເມື່ອປອມບວດແລ້ວກະສະແດງລັດທິຂອງຕົວເອງ, ເປັນຄົນທຸສິນ, ມີທຳອັນຕ່ຳຊາມ, ສະແດງລັດທິຂອງຕົວເອງ, ມີຄວາມເຫັນຜິດປາກົດ. ພະສົງເຂົາເຈົ້າກໍເລີຍບໍ່ຍອມລົງປາຕິໂມກຮ່ວມກັນ, ເພາະວ່າເປັນຄົນທຸສິນ, ຫາກໄປລົງປາຕິໂມກກັບຄົນທຸສິນນີ້ ຈະເປັນເຫດໃຫ້ເປັນອາບັດຕື່ມ, ກໍເລີຍບໍ່ຍອມລົງປາຕິໂມກນຳ. ໃນເມື່ອເປັນເຊັ່ນນັ້ນ, ອາມາດຂອງພະເຈົ້າອະໂສກກໍເລີຍໄປບອກກ່າວແກ່ພະສົງວ່າ ໃຫ້ພະສົງນີ້ຈົ່ງລວມໂຕກັນ, ຈົ່ງລົງປາຕິໂມກຮ່ວມກັນ. ພະສົງກໍບໍ່ຍອມລົງ, ພະສົງຜູ້ມີສິນເພິ່ນບໍ່ຍອມລົງ. ຄັນບໍ່ລົງນີ້ຊິຂ້າຖິ້ມ ວ່າຊັ້ນ. ເອົາຂ້າໂລດ. ອາມາດກໍຍົກດາບຟັນໄປເທື່ອລະອົງ ເທື່ອລະອົງ, ບອກວ່າອົງໃດບໍ່ຮ່ວມປາຕິໂມກຈະຂ້າຖິ້ມ. ພະສົງກໍບໍ່ຍອມ, ລາວກໍຕັດຄໍໄປເທື່ອລະອົງ ເທື່ອລະອົງ, ຈົນໄປຮອດອົງໜຶ່ງ ເຊິ່ງເປັນນ້ອງຊາຍຂອງພະເຈົ້າອະໂສກມະຫາລາດນັ້ນແຫຼະ ໄດ້ອອກບວດສະໄໝກ່ອນໜ້ານີ້. ເພາະວ່ານ້ອງຊາຍຂອງພະເຈົ້າອະໂສກນີ້ໄດ້ອອກບວດກ່ອນ. ອາດຕະມາຈະບໍ່ຂໍເລົ່າເລື່ອງລາວຂອງນ້ອງຊາຍຂອງພະເຈົ້າອະໂສກ, ເພິ່ນຊື່ວ່າຕິດສະ, ກໍຂໍເລົ່າຜ່ານໄປເລີຍ ເນື່ອງຈາກເວລາມີຈຳກັດເນາະ. ນ້ອງຊາຍຂອງພະເຈົ້າອະໂສກຊື່ວ່າພະຕິດສະເຖລະ ກໍເລີຍໄປນັ່ງຢູ່ຫັ້ນພໍດີ ເຫັນວ່າ ໂອ້ ອາມາດຄົນນີ້ກຳລັງເຮັດບໍ່ດີຢູ່, ກໍເລີຍໄປນັ່ງຢູ່ລຳດັບຖັດມາກ່ອນທີ່ອາມາດຈະຍົກດາບໄປຟັນຄໍອົງອື່ນ. ເພາະອາມາດເຫັນພະຕິດສະເຖລະ ຈື່ໄດ້ວ່ານີ້ເປັນນ້ອງຊາຍຂອງພະເຈົ້າອະໂສກມະຫາລາດ, ຟ້າວກັບໄປບອກພະເຈົ້າອະໂສກວ່າ ຂ້ານ້ອຍໄດ້ພະຍາຍາມເພື່ອຈະໃຫ້ພະສົງນີ້ນະ ສະໝັກສະໝານສາມັກຄີກັນ, ແຕ່ເພິ່ນບໍ່ສະໝັກສະໝານສາມັກຄີກັນ. ຂ້ານ້ອຍກໍເລີຍຂ້າຖິ້ມເທື່ອລະອົງ, ບັງຄັບໃຫ້ເພິ່ນສະໝັກສະໝານສາມັກຄີກັນ. ພໍພະເຈົ້າອະໂສກໄດ້ຟັງກໍ ອ້າວ ຂ້ອຍບໍ່ໄດ້ຮັບສັ່ງໃຫ້ເຈົ້າໄປຂ້າເພິ່ນນີ້ນະ. ເກີດຄວາມວິປະຕິສານ ເດືອດເນື້ອຮ້ອນໃຈ. ຂ້ອຍຊິມີໂທດນຳບໍ່ນໍ ເພາະຂ້ອຍສັ່ງໃຫ້ອາມາດນີ້ໄປເຮັດໃຫ້ພະສົງຮ່ວມສະໝັກສະໝານສາມັກຄີກັນ, ແຕ່ວ່າອາມາດຄົນນີ້ກັບໄປຂ້າເພິ່ນ ວ່າຊັ້ນ. ໄປ ຫາຄູບາອາຈານອົງໜຶ່ງກໍເວົ້າແນວໜຶ່ງ, ໄປຫາຄູບາອາຈານອົງອື່ນກໍເວົ້າແນວອື່ນ, ບໍ່ໄດ້ຄວາມສະບາຍໃຈ. ກໍເລີຍຖາມວ່າ ຜູ້ໃດນໍທີ່ຈະມາກຳຈັດຄວາມກັງວົນໃຈໃນໃຈຂ້ານ້ອຍໄດ້ນີ້ເນາະ? ວ່າຊັ້ນ. ພະສົງກໍເລີຍບອກວ່າ ມະຫາລາດ ມີພະເຖລະຢູ່ອົງໜຶ່ງເດີ, ເພິ່ນຊື່ວ່າໂມກຄັນລີບຸດຕິດສະ, ໃຫ້ພະອົງເນີ້ຍໄປຖາມໃນສຳນັກຂອງເພິ່ນ. ເພິ່ນໜີໄປຢູ່ປ່າສະໄໝນັ້ນເນາະ. ສົ່ງຄົນໄປ, ສົ່ງອຳມາດສີ່ຄົນ ພ້ອມດ້ວຍບໍລິວານອີກ 1000 ຄົນລະ 1000 4000 ພະສົງອີກ 4000 ໃຫ້ໄປນິມົນມາ, ເພິ່ນກໍບໍ່ມາ. ຮອບທີສອງ 8000 ກໍບໍ່ມາ, ຮອບທີສາມ 16000 ຄົນ ໃຫ້ໄປນິມົນ, ບອກວ່າພະສາສະໜາກຳລັງເດືອດຮ້ອນຕອນນີ້ນະ, ຂໍໃຫ້ພະຄຸນເຈົ້າຈົ່ງກັບໄປເພື່ອອະນຸເຄາະພະສາສະໜາກັບພວກຂ້ານ້ອຍ ວ່າຊັ້ນ, ເພາະວ່າພະສາສະໜາເກີດຄວາມເສື່ອມຢ່າງແຮງແລ້ວ. ພະໂມກຄັນລີບຸດຕິດສະກໍເລີຍມາ. ພໍມາຮອດ ພະລາຊາກໍລົງໄປຮັບ. ພະໂມກຄັນລີບຸດຕິດສະກໍຍື່ນມືໄປຈັບບ່າຂ້າງຂວາຂອງພະລາຊາ. ອຳມາດເຫັນນີ້ຍົກດາບຊິຟັນອີກ. ພະລາຊາກໍເລີຍຫ້າມໄວ້ວ່າ ທ່ານທັງຫຼາຍເອີຍ, ທີ່ຂ້ອຍເດືອດເນື້ອຮ້ອນໃຈຢູ່ຊຸມື້ນີ້ ກໍຍ້ອນທ່ານໄປຂ້າພະບໍ່ແມ່ນບໍ? ທ່ານຈະເຮັດໃຫ້ຂ້ອຍເດືອດເນື້ອຮ້ອນໃຈອີກບໍ? ວ່າຊັ້ນ. ຂ້ອຍນີ້ນະເປັນຄົນນິມົນພະເຖລະມາ, ທີ່ເພິ່ນຈັບແຂນຂ້ອຍນີ້ຖືວ່າດີແລ້ວ. ເພາະເພິ່ນກະມີປະເພນີຂອງພະລາຊາເດ້ສະໄໝກ່ອນ, ຫາກຜູ້ໃດກ້າຈັບພະລາຊາທີ່ແຂນເປັນຕົ້ນ ຈະຕ້ອງຖືກຟັນຄໍຖິ້ມ. ເປັນອັນວ່າກະບໍ່ມີອີ່ຫຍັງເກີດຂຶ້ນ. ພະລາຊາຄືພະເຈົ້າອະໂສກນີ້ກໍໄດ້ສອບຖາມພະໂມກຄັນລີບຸດຕິດສະວ່າ ທ່ານຜູ້ຈະເລີນ, ໃນກໍລະນີທີ່ຂ້ານ້ອຍສັ່ງໃຫ້ອຳມາດນີ້ນະ ໄປເຮັດໃຫ້ພະສົງຖືກຕ້ອງປອງດອງກັນ, ແຕ່ວ່າອຳມາດດັນໄປຂ້າເພິ່ນນີ້ນະ, ຂ້ານ້ອຍຊິມີຄວາມຜິດບໍ່? ຂ້ານ້ອຍຊິບາບບໍ່? ພະເຖລະກໍເລີຍບອກວ່າ ມະຫາລາດ, ເປັນຄວາມຈິງວ່າຜູ້ທີ່ບໍ່ມີເຈດຕະນາຍ່ອມບໍ່ເປັນກຳອີ່ຫຍັງ, ບໍ່ບາບອີ່ຫຍັງເນາະ. ເພິ່ນກໍເລີຍຍົກຄຳເວົ້າຂອງພະພຸດທະເຈົ້ານັ້ນແຫຼະ ເຈຕະນາຫັງ ພິກຂະເວ ກຳມັງ ວະທາມິ ເຈຕະຍິຕວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ ເປັນຕົ້ນນັ້ນແຫຼະ. ພິກຂຸທັງຫຼາຍ, ເຮົາກ່າວເຈດຕະນາເດີວ່າເປັນກຳ, ເພາະບຸກຄົນມີຄວາມຈົງໃຈແລ້ວຈຶ່ງເຮັດກຳດ້ວຍກາຍ ວາຈາ ໃຈ. ກະຍົກຕິດຕະລິຊາດົກມາອະທິບາຍ ມາເວົ້າມາກ່າວໃຫ້ພະລາຊາຟັງ, ພະລາຊາກໍເບົາໃຈ. ຫຼັງຈາກເກີດຄວາມເບົາໃຈແລ້ວ ກໍມີສັດທາແຮງຂຶ້ນກວ່າເກົ່າ. ຖາມພະສົງວ່າ ຂ້າແຕ່ພະຄຸນເຈົ້າທັງຫຼາຍ, ພະຜູ້ມີພະພາກເຈົ້ານີ້ນະ ໄດ້ສະແດງທຳໄວ້ຫຼາຍສ່ຳໃດນໍ? ພະໂມກຄັນລີບຸດຕິດສະເຖລະກໍເລີຍກ່າວວ່າ ມະຫາບໍພິດ, ຫາກນັບເປັນນິກາຍ ພະຜູ້ມີພະພາກເຈົ້ານີ້ນະ ສະແດງໄວ້ຫ້ານິກາຍ, ຫາກວ່ານັບເປັນສັດທຸຊາດ ແຕ່ລະສັດທຸຊາດກໍມີຢູ່ເກົ້າສັດທຸຊາດ ຫຼືເອີ້ນວ່ານະວັງຄະສັດທຸຊາດ. ແຕ່ຫາກນັບເປັນຂັນ ມີຢູ່ 84000 ພະທຳມະຂັນ. ພະລາຊາໄດ້ຍິນຄຳວ່າ 84000 ພະທຳມະຂັນ ກໍເລີຍຕັ້ງໃຈເນາະ, ກໍເລີຍຕັ້ງໃຈ ບອກວ່າຈະສ້າງວັດນີ້ນະ 84000 ວັດ ແລະ ສ້າງເຈດີໄວ້ 84000 ອົງ ເພື່ອບູຊາທຳມະຂັນຂອງພະສຳມາສຳພຸດທະເຈົ້າ. ສະຫຼະຊັບໄປ 96 ໂກດ. 96 ໂກດນີ້ແພງຫຼາຍເດ້ເນາະ, ແພງຫຼາຍ. ເງິນດອນລາປັດຈຸບັນນີ້ກໍບໍ່ທໍ່ເນາະ. ຮັບສັ່ງອອກໄປທົ່ວເລີຍ 84000 ພະນະຄອນ ໃຫ້ເຮັດວັດຂຶ້ນ, ສ້າງວິຫານຂຶ້ນ ແລະກະສ້າງເຈດີເນາະ, ສ້າງເຈດີໄວ້ 84000 ແຫ່ງ. ໃຊ້ເວລາດົນເຕີບເນາະ, ຫຼາຍປີໄດ໋ ສ້າງວັດນີ້ນະ. ພໍຄົບຖ້ວນສົມບູນແລ້ວ ພະລາຊາກະຮັບສັ່ງກັບພວກລາຊະບຸລຸດໃຫ້ນຳຂ່າວອອກໄປບອກວ່າ ອີກເຈັດມື້ທາງໜ້າຂ້ອຍຊິສະຫຼອງວິຫານ. ເພິ່ນກໍສະຫຼອງວິຫານຂອງເພິ່ນໄປ, ນິມົນພະພິກຂຸ ໂອ້ ຫຼາຍເນາະ, ຫຼາຍແສນຫຼາຍລ້ານອົງນະ ມາຮັບທານຂອງພະລາຊາໃນຄັ້ງນັ້ນ. ພະລາຊາກໍແຮ່ງປຶ້ມປີຕິຍິນດີຍິ່ງຂຶ້ນ. ໃນມື້ສະຫຼອງວິຫານນັ້ນແຫຼະ ພະອະລະຫັນເຖິງພ້ອມດ້ວຍອະພິນຍານີ້ນະ ຈຳນວນຫຼາຍແສນອົງ ທີ່ມາຢູ່ໃນສະຖານທີ່ນັ້ນ ກໍເລີຍພາກັນສະແດງປາຕິຫານ ເຮັດໃຫ້ພະເຈົ້າອະໂສກນີ້ນະ ສາມາດເຫັນວິຫານທີ່ເພິ່ນຮັບສັ່ງໃຫ້ສ້າງພ້ອມກັນຖ້ວນທົ່ວເລີຍ 84,000 ບ່ອນ. ພະລາຊາແຮ່ງເກີດຄວາມປື້ມປີຕິຍິນດີ ຖວາຍທານເປັນຈຳນວນຫຼວງຫຼາຍ. ໃນມື້ຕໍ່ມາກໍໄດ້ເຂົ້າໄປຫາພະສົງວ່າ ຂ້າແຕ່ທ່ານຜູ້ຈະເລີນທັງຫຼາຍ, ຂ້ານ້ອຍໄດ້ໃຫ້ທານປານນີ້, ໄດ້ບຳລຸງພະສົງປານນີ້, ຂ້ານ້ອຍຊື່ວ່າເປັນຍາດຂອງສາສະໜາຫຼືຍັງ? ພະໂມກຄັນລີບຸດຕິສະເຖລະໄດ້ກວດເບິ່ງອຸປະນິໄສຂອງເພິ່ນ ແລະ ກໍເຫັນອຸປະນິໄສຂອງເຈົ້າຊາຍມະຫິນ ຜູ້ເປັນລາຊະບຸດຂອງພະເຈົ້າອະໂສກນີ້ວ່າ ຈະເປັນຜູ້ທີ່ນຳສາສະໜາມາເຜີຍແຜ່ຢູ່ລັງກາ ແລະ ເປັນເຫດໃຫ້ພະສາສະໜາ ຢັ້ງຢືນສະຖາພອນສືບມາ. ກໍເລີຍໄດ້ເວົ້າກັບພະລາຊາວ່າ ມະຫາລາດ, ບຸກຄົນໃດກໍຕາມເຮັດເໝືອນກັບພະອົງນີ້ນະ ກໍຊື່ວ່າເປັນໂຍມຜູ້ອຸປະຖາກ, ເປັນທາຍົກ, ຍັງບໍ່ຊື່ວ່າເປັນຍາດຂອງສາສະໜາ. ຫາກວ່າພະອົງມີບຸດໃຫ້ບຸດໄດ້ບວດ, ນັ້ນແຫຼະຈະຊື່ວ່າເປັນຍາດຂອງພະສາສະໜາ. ພະລາຊາກໍຄິດຢູ່ສະເໝີວ່າ ນັບຕັ້ງແຕ່ຕິດສະນ້ອງຊາຍຂອງເພິ່ນອອກບວດແລ້ວນີ້ນະ, ກໍຫວັງວ່າເຈົ້າຊາຍມະຫິນນີ້ແຫຼະ ຈະເປັນອຸປະລາດ, ຈະມາສືບທອດລາຊະບັນລັງແທນ. ແຕ່ວ່າການແຕ່ງຕັ້ງໃຫ້ເປັນອຸປະລາດ, ໃຫ້ເປັນຜູ້ສືບທອດລາຊະສົມບັດນີ້ນະ ຍັງເປັນຂອງຕ່ຳຕ້ອຍ, ແຕ່ການໄດ້ຮັບໜ້າທີ່ສືບທອດພະສາສະໜານີ້ ເປັນໜ້າທີ່ອັນຍິ່ງໃຫຍ່ຫຼາຍ. ກໍເລີຍເອີ້ນໃສ່ ເອີ້ນຖາມລູກຊາຍຂອງເພິ່ນວ່າ ມະຫິນເອີຍ, ເຈົ້າຈະບວດໃຫ້ພໍ່ໄດ້ບໍ່? ເຈົ້າຊາຍມະຫິນນີ້ນະ ແຄ່ໄດ້ຍິນຄຳວ່າບວດເທົ່ານັ້ນແຫຼະ ຕອບຕົກລົງທັນທີເລີຍວ່າ ມະຫາລາດ, ຂ້ານ້ອຍຕ້ອງການໄດ້ຍິນຄຳນີ້ມາແຕ່ດົນແລ້ວ, ຂ້ານ້ອຍຈະບວດຂ້ານ້ອຍ. ກໍຫັນໄປຫາລູກສາວຂອງເພິ່ນ ຊື່ວ່າສັງຄະມິດຕາ ຖາມວ່າ ສັງຄະມິດຕາ, ເຈົ້າຈະບວດໃຫ້ພໍ່ໄດ້ບໍ່? ພະນາງກໍບອກວ່າບວດໄດ້ ເພາະວ່າຜົວຂອງພະນາງນີ້ນະ ໄປບວດພ້ອມນ້ອງຊາຍຂອງພະເຈົ້າອະໂສກໄປແລ້ວ, ກໍເລີຍຕົກລົງບວດ ສອງອ້າຍນ້ອງບວດເນາະ. ຫຼັງຈາກບວດແລ້ວ ແຄ່ມື້ບວດນັ້ນແຫຼະ ພະມະຫິນນີ້ບັນລຸເປັນພະອະລະຫັນເລີຍ, ໂກນຜົມລົງ ຈະເລີນວິປັດສະນາ ບັນລຸເປັນພະອະລະຫັນ, ບັນລຸເປັນພະອະລະຫັນເລີຍເນາະ. ຮຽນພະໄຕປິດົກຢູ່ 3 ປີ ຊົງຈຳພະໄຕປິດົກທັງໝົດ, ເປັນພະອະລະຫັນຜູ້ເຖິງພ້ອມດ້ວຍປະຕິສຳພິທາພ້ອມ, ຊົງຈຳພະໄຕປິດົກພ້ອມ. ຫຼັງຈາກທີ່ພະມະຫິນເຖລະນີ້ບວດແລ້ວເນາະ ເປັນຫົວໜ້າຂອງພະສົງສາມະເນນຫຼາຍພັນອົງ ທີ່ເປັນລູກສິດອາຈານດຽວກັນ ຢູ່ໄປດົນເຕີບນະ. ພະມະຫິນທະເຖລະກໍກາຍເປັນພະເຖລະຂຶ້ນມາ. ພະໂມກຄັນລີບຸດຕິສະກໍຄິດໃນໃຈວ່າ ເຖິງເວລາຫຼືຍັງນໍ ທີ່ສາສະໜາຈະອອກໄປເຜີຍແຜ່ທົ່ວໂລກນີ້ນະ? ກໍເລີຍພິຈາລະນາຈະເລີນອະພິນຍາ ນຶກເຖິງວ່າສາສະໜານີ້ຈະຈະເລີນຢູ່ໝ່ອງໃດໃນໂລກນີ້? ຈະຈະເລີນໃນມັດຊິມາປະເທດ ຫຼື ປັດຈັນຕະຊົນນະບົດ? ກໍຮູ້ໄດ້ວ່າ ໂອ້ ສາສະໜາໃນອະນາຄົດນີ້ນະ ຈະໄປຈະເລີນຢູ່ຕ່າງແດນ, ຢູ່ປັດຈັນຕະຊົນນະບົດ, ຢູ່ອິນເດຍນີ້ຈະລົດຖອຍກຳລັງລົງ. ກໍເລີຍເອີ້ນພະສົງມາເນາະ, ໃຫ້ພະສົງນີ້ໄດ້ມາປະຊຸມກັນ ແລ້ວກະສົ່ງລູກສິດຂອງເພິ່ນນີ້ອອກໄປເຜີຍແຜ່ສາສະໜາຢູ່ເຖິງເກົ້າສາຍເນາະ, ເກົ້າສາຍ. ໃນເກົ້າສາຍນັ້ນ ອາດຕະມາຈະບໍ່ເວົ້າທັງໝົດ, ສົ່ງໄປແຄວ້ນກັດສະມິລະເປັນຕົ້ນນັ້ນແຫຼະ, ແຕ່ຈະເວົ້າສອງສາຍທີ່ສຳຄັນສຳລັບພວກເຮົາ ທີ່ພວກເຮົາຈະພໍທຳຄວາມເຂົ້າໃຈກັນໄດ້. ສາຍທີໜຶ່ງກໍຄືສຸວັນນະພູມເນາະ, ສຸວັນນະພູມນີ້ກະພະໂສນະ ແລະ ພະອຸດຕະລະ ມາທາງດິນແດນສຸວັນນະພູມ. ນັກປາດທັງຫຼາຍກໍເລີຍຄິດກັນວ່າ ສຸວັນນະພູມນີ້ໜ້າຈະເປັນປະເທດໄທ, ປະເທດພະມ້າ, ປະເທດລາວເປັນຕົ້ນ. ແຕ່ຫາກໄປເບິ່ງຕາມຄຳພີທີ່ເພິ່ນອະທິບາຍໄວ້ນີ້ ເໝືອນກັບເປັນເກາະເດ້, ເໝືອນກັບຈະບອກວ່າເປັນເກາະ ແລະ ມີຮາກສົດຊົ່ວຮ້າຍທີ່ອາໄສຢູ່ໃນສະຖານທີ່ນັ້ນ ມັກມາຂ້າຄົນ, ມາຈັບເດັກນ້ອຍທີ່ເກີດຈາກຕະກຸນກະສັດໄປກິນ. ພະໂສນະ ແລະ ພະອຸດຕະລະກະໄປໂຜດເນາະ, ເຮັດໃຫ້ຮາກສົດນັ້ນນະຫາຍປະຍົດໄປ, ປະກອບການອາລັກຂາໄວ້. ອັນນີ້ເວົ້າສູ່ຟັງແບບນີ້ເນາະ. ບາງຄົນກໍ ໂອ້ ອາດຈະເປັນລາວ ເປັນໄທ ເປັນນີ້ແຫຼະ. ອັນນີ້ອາດຕະມາເອງກໍຍັງເຄີຍຄິດແບບນັ້ນ, ແຕ່ວ່າຫາກເບິ່ງຕາມຫຼັກຖານຄຳພີແລ້ວ ເໝືອນກັບວ່າສຸວັນນະພູມນີ້ເປັນເກາະ ເປັນເກາະຍ່ອຍໆນີ້ ຄ້າຍໆສີລັງການີ້ແຫຼະນະ. ອັນນີ້ກະໃຫ້ເຮົາໄປຄົ້ນກັນຕື່ມເນາະ ພິຈາລະນາຕື່ມ. ສ່ວນທີ່ສຳຄັນທີ່ສຸດທີ່ກຳລັງຈະເວົ້າຮອດນີ້ກໍຄືສີລັງການີ້ ໄດ້ສົ່ງໃຫ້ພະມະຫິນທະເຖລະພ້ອມດ້ວຍບໍລິວານອີກສີ່ອົງ ລວມເປັນຫ້າອົງກັບພະມະຫິນທະເຖລະ. ມີສາມະເນນນ້ອຍອົງໜຶ່ງຊື່ວ່າສຸມະນະ ຜູ້ເປັນຫຼານຂອງເພິ່ນນັ້ນແຫຼະ ແລ້ວກໍອຸບາສົກຄົນໜຶ່ງ ລວມເປັນເຈັດ ເຂົ້າມາໃນດິນແດນຕຳພະປັນນີທະວີບ ຄືສີລັງການີ້. ແຕ່ພະມະຫິນທະເຖລະໃນສະໄໝນັ້ນນີ້ ກ່ອນຈະມາສີລັງການີ້ ໄດ້ຈະເລີນອະພິນຍາເນາະ ເຂົ້າຊານຈະເລີນອະພິນຍາ ແລ້ວກໍພິຈາລະນາເບິ່ງກ່ອນວ່າ ໃນຕຳພະປັນນີທະວີບນີ້ນະ ຕອນນີ້ພະລາຊາອົງໃດຄອບຄອງຢູ່? ພະລາຊາອົງໃດຄອບຄອງຢູ່? ກໍພິຈາລະນາເຫັນວ່າ ໂອ້ ພະລາຊາພະອົງນີ້ນີ້ນະ ພະລາຊາພະອົງນີ້ຜູ້ເປັນພະລາຊະບິດາຂອງພະເຈົ້າເທວານຳປິຍະຕິດສະນີ້ ແກ່ຊະລາແລ້ວ. ພະລາຊາອົງນີ້ນີ້ສືບທອດສາສະໜາບໍ່ໄດ້ ເຮັດໃຫ້ສາສະໜາຢັ້ງຢືນສະຖາພອນບໍ່ໄດ້ ຈະຍັງບໍ່ໄປ ຈົນກວ່າພະລາຊາພະອົງນີ້ຈະມອບລາຊະບັນລັງໃຫ້ກັບພະເຈົ້າເທວານຳປິຍະຕິດສະ. ເພິ່ນກໍເດີນທາງໄປບ້ານແມ່ເພິ່ນເນາະ ຢູ່ກຸງອຸເຊນີພຸ້ນແຫຼະ ຍ່າງໄປຫຼາຍເດືອນເນາະ ຈົນໃກ້ຊິເຂົ້າພັນສາ ຈົນໃກ້ຊິເຂົ້າພັນສາ ທ້າວສັກກະເທວະລາດນີ້ ເຫັນວ່າພະລາຊາພະເຈົ້າເທວານຳປິຍະຕິດສະນີ້ໄດ້ຂຶ້ນຄອງລາດແລ້ວ ກະນຳຂ່າວສານນັ້ນມາບອກກັບພະມະຫິນທະເຖລະ. ພະມະຫິນທະເຖລະກໍໄດ້ຈະເລີນຊານອະພິນຍາ ແລະກະພິຈາລະນາເບິ່ງ ກໍເຫັນວ່າເປັນໂອກາດອັນສົມຄວນແລ້ວ ໄດ້ເດີນທາງໄປພ້ອມກັນເຈັດຊີວິດເນາະ ເຈັດຊີວິດ. ພະມະຫິນທະແດ່ອົງໜຶ່ງ ແລະ ບໍລິວານຂອງເພິ່ນອີກສີ່ອົງ ລວມເປັນຫ້າ. ເປັນຫຍັງຈຶ່ງໄປຫ້າ? ເພາະວ່າໃນປັດຈັນຕະຊົນນະບົດນີ້ນະ ຈະໃຫ້ບວດພະໄດ້ນີ້ຕ້ອງໃຊ້ພະຫ້າອົງຂຶ້ນໄປ. ໃນມັດຊິມະປະເທດ ມັດຊິມະປະເທດກໍຄືບໍລິເວນອິນເດຍເນາະ ຈະມີຂອບເຂດທີ່ເພິ່ນເວົ້າໄວ້ໃນຄຳພີວິໄນ, ແຕ່ວ່າເຮົາກໍບໍ່ສາມາດໄປຕາມຮູ້ໄດ້ແລ້ວວ່າໃສຮອດໃສ. ອັນນີ້ຂໍເວົ້າວ່າປະເທດອິນເດຍເລີຍກໍແລ້ວກັນ. ໃນມັດຊິມະປະເທດນີ້ຕ້ອງໃຊ້ພະ 10 ອົງຂຶ້ນໄປ ຈຶ່ງສາມາດບວດໃຫ້ກຸນລະບຸດຜູ້ມີຄວາມປະສົງຈະບວດເປັນພະພິກຂຸ ອຸປະສົມບົດເປັນພະພິກຂຸໄດ້. ສ່ວນໃນປັດຈັນຕະຊົນນະບົດໃຊ້ພະຫ້າອົງກະສາມາດໃຫ້ບວດໄດ້ແລ້ວ. ສະນັ້ນ ຢູ່ລາວ ຢູ່ໄທ ຢູ່ພະມ້າເປັນຕົ້ນນີ້ນະ ໃຊ້ພະຫ້າອົງກະສາມາດອຸປະສົມບົດໃຫ້ກັບກຸນລະບຸດຜູ້ມຸ່ງອຸປະສົມບົດໄດ້ແລ້ວ. ແຕ່ວ່າຫຼາຍໄວ້ດີບໍ່? ດີ. ຫຼາຍໄວ້ລະດີ ເພື່ອບາງອົງເປັນປາລາຊິກແລ້ວ ເພື່ອບາງອົງບວດບໍ່ຂຶ້ນ ບາງທີເນາະ ບາງອົງກໍບວດແຕ່ອາຍຸນ້ອຍ ອາຍຸບໍ່ຄັນຮອດກໍບວດບໍ່ເປັນພະຊີ້ນະ ໄປນັ່ງຫັດຖະບາດນຳໝູ່ກໍບໍ່ສາມາດເຮັດໃຫ້ຄະນະປູລະກະນັ້ນສົມບູນໄດ້. ສະນັ້ນເພິ່ນເລີຍໄປຫ້າອົງ ມີສາມະເນນນ້ອຍອົງນີ້ໄປນຳ ຄືສຸມະນະສາມະເນນໄປນຳ. ເມື່ອມາຮອດປະເທດສີລັງກາ ສະຖານທີ່ແລກທີ່ເພິ່ນໄປລົງກໍຄືເຫາະໄປເດ້ ເຫາະໄປ ໄປລົງທີ່ມະຫິນຕະເລ. ສະໄໝນັ້ນເພິ່ນເອີ້ນວ່າ ມິດສະກະບັນພົດ ເອີ້ນວ່າມິດສະກະບັນພົດ. ໃນພູເຂົານັ້ນ ປັດຈຸບັນມີຊື່ເອີ້ນວ່າມະຫິນຕະເລ ມະຫິນຕະເລ ເປັນສະຖານທີ່ທີ່ພະລາຊາເຫັນພະມະຫິນທະເຖລະນີ້ແຫຼະເນາະ. ໃນຊ່ວງທີ່ພະມະຫິນທະເຖລະ ມື້ນັ້ນແຫຼະທີ່ເພິ່ນໄປລົງຢູ່ທີ່ພູເຂົາມິດສະກະບັນພົດນີ້ແລ້ວ ພະເຈົ້າເທວານຳປິຍະຕິດສະກໍມີການສະເຫຼີມສະຫຼອງ ມີການໄປລ່າສັດ ກໍເລີຍພາເສນາອາມາດໄປຈຳນວນຫຼາຍ ເພື່ອໄປພູເຂົາມິດສະກະບັນພົດນີ້. ໃນສະໄໝນັ້ນເທວະດາຕົນໜຶ່ງຢາກເຮັດໃຫ້ພະລາຊາໄດ້ເຫັນພະເຖລະ ໄດ້ເຫັນພະມະຫິນທະເຖລະ ກໍເລີຍປອມໂຕເປັນລະມັງ ປອມໂຕເປັນກວາງເປັນລະມັງ ກິນໝາກມ່ວງຢູ່ແຖວໃກ້ໆນັ້ນແຫຼະເນາະ ກິນຫຍ້າ ກິນໝາກມ່ວງຢູ່ແຖວໃກ້ໆນັ້ນ. ພະລາຊາພໍຫຼຽວເຫັນ ບໍ່ຢາກຍິງມັນຕອນທີ່ມັນຍັງບໍ່ມີສະຕິນີ້ ບໍ່ຢາກຍິງມັນ ຂ້ອຍຈະຍິງມັນກໍຕໍ່ເມື່ອມັນຮູ້ແລ້ວວ່າຂ້ອຍມາ. ພະລາຊາກໍເລີຍດີດສາຍທະນູໃຫ້ມັນໄດ້ຍິນ. ມັນໄດ້ຍິນສຽງສາຍທະນູກໍແລ່ນ. ຄວາມຈິງແລ້ວລະມັງໂຕນີ້ນະ ເທວະດາປອມໂຕມາ ເພື່ອເຮັດໃຫ້ພະລາຊາໄດ້ໄປພົບກັບພະມະຫິນທະເຖລະ. ລະມັງໂຕນັ້ນກະແລ່ນໄປ ແລ່ນໄປກໍເຮັດແລ່ນໄປຊ້າໆ ເຮັດໃຫ້ພະລາຊານຳໄປ. ພໍໄປຮອດສະຖານທີ່ໃກ້ໆພະເຖລະຢູ່ອາໄສແລ້ວກະຫາຍໄປເລີຍເນາະ. ໃນສະໄໝດຽວກັນ ພະເຖລະ ຄືພະມະຫິນທະເຖລະນີ້ ພ້ອມດ້ວຍບໍລິວານອີກ ລວມກັບເພິ່ນເປັນເຈັດຄົນນັ້ນ ຢູ່ໃນສະຖານທີ່ນັ້ນ. ພະເຖລະໄດ້ພິຈາລະນາເຫັນວ່າ ໂອ້ ພະລາຊາມາແລ້ວ ກໍເລີຍເຂົ້າຊານຈະເລີນອະພິນຍາ ອະທິຖານວ່າ ຂໍໃຫ້ພະລາຊາຈົ່ງເຫັນເພິ່ນແຕ່ຜູ້ດຽວ. ໄປເຈັດເດ້ ແຕ່ໃຫ້ເຫັນເພິ່ນແຕ່ຜູ້ດຽວ. ພະລາຊາກໍໄປ ພໍຊອກກວາງບໍ່ເຫັນ ກໍຫຼຽວໄປເຫັນສະມະນະ. ພະມະຫິນທະເຖລະກໍເອີ້ນເພິ່ນວ່າ ຕິດສະ ຕິດສະ. ຊື່ເພິ່ນນີ້ນະ ຊື່ວ່າຕິດສະ ແຕ່ມີຄຳນຳໜ້າວ່າ ເທວານຳປິຍະ ແປວ່າຜູ້ເປັນທີ່ຮັກຂອງເທວະດາທັງຫຼາຍ. ພະເຈົ້າຕິດສະ ຜູ້ເປັນທີ່ຮັກຂອງເທວະດາທັງຫຼາຍ ເລີຍໄດ້ຊື່ເອີ້ນລວມກັນວ່າ ພະເຈົ້າເທວານຳປິຍະຕິດສະມະຫາລາດນະ. ເທວະດານີ້ຮັກເພິ່ນ ເງິນຄຳກຳແກ້ວ ຢູ່ທ້ອງທະເລກໍເອົາມາໃຫ້ເພິ່ນຈັ່ງຊີ້ນະ. ເທວະດາຮັກເພິ່ນຫຼາຍ ພະລາຊາອົງນີ້. ພະມະຫິນທະເຖລະເອີ້ນໃສ່ເພິ່ນວ່າ ຕິດສະ ມານີ້ ຕິດສະ ມານີ້. ເພິ່ນໄດ້ຍິນຄຳວ່າຕິດສະ ຄົນໃນປະເທດສີລັງການີ້ນະ ບໍ່ມີຜູ້ໃດຈະເອີ້ນເພິ່ນໂວຫານວ່າຕິດສະຈັກເທື່ອ. ສະມະນະນີ້ເປັນໃຜ? ບຸກຄົນນີ້ເປັນໃຜ? ໃສ່ຜ້າກໍຜ້າຂາດໆ ວ່າຊັ້ນ ຜ້າທີ່ເອົາມາຕາບເປັນທ່ອນເປັນທ່ອນເນາະ. ເພິ່ນຫາກໍໄດ້ຂຶ້ນຄອງລາດໃນເວລາບໍ່ດົນຜ່ານມາ. ພະເຈົ້າອະໂສກມະຫາລາດນີ້ນະ ຜູ້ເປັນພະລາຊະບິດາຂອງພະມະຫິນທະເຖລະນີ້ ໄດ້ສົ່ງເຄື່ອງບັນນາການມາຫາເພິ່ນກ່ອນໜ້າທີ່ເຈົ້າຊາຍມະຫິນທີ່ບວດແລ້ວເປັນພະມະຫິນນີ້ຈະມາເຖິງຕາມພະປະເນທະວີບນີ້. ໃນໜັງສືທີ່ສົ່ງເຄື່ອງບັນນາການມາຫັ້ນນະ ຂຽນໄວ້ພ້ອມວ່າ ຂ້າແຕ່ພະເຈົ້າເທວານຳປິຍະມະຫາລາດຜູ້ຍິ່ງໃຫຍ່, ຂ້າພະເຈົ້ານີ້ໄດ້ເຖິງພະພຸດ ພະທຳ ພະສົງເປັນທີ່ເພິ່ງແລ້ວ. ແມ້ແຕ່ພະອົງກໍຈົ່ງເຖິງພະພຸດ ພະທຳ ພະສົງເປັນທີ່ເພິ່ງເໝືອນກັນກັບຂ້າພະອົງເຖີດ. ພະເຈົ້າເທວານຳປິຍະຕິດສະນີ້ໄດ້ຮັບສານນີ້ກ່ອນທີ່ພະມະຫິນທະເຖລະຈະມາແລ້ວ ດ້ວຍຄວາມທີ່ເຄົາລົບຢຳເກງໃນພະເຈົ້າອະໂສກມະຫາລາດນຳ, ເພາະວ່າພະເຈົ້າອະໂສກມະຫາລາດນີ້ເປັນພະລາຊາຜູ້ຍິ່ງໃຫຍ່ທີ່ສຸດຢູ່ທີ່ຊົມພູທະວີບໃນສະໄໝນັ້ນ. ພະເຈົ້າເທວານຳປິຍະຕິດສະນີ້ກະເປັນສະຫາຍທີ່ຍັງບໍ່ເຄີຍເຫັນກັນຈັກເທື່ອ, ແຕ່ກໍມີຄວາມເຄົາລົບຢຳເກງໃນພະເຈົ້າອະໂສກ, ຮູ້ດີວ່າພະເຈົ້າອະໂສກນີ້ມີຄວາມກຽງໄກນະ. ພໍໄດ້ຍິນເຈົ້າຊາຍມະຫິນທີ່ບວດເປັນພະແລ້ວນີ້ ພະມະຫິນທະເຖລະນີ້ເອີ້ນວ່າຕິດສະນີ້ ເພິ່ນກໍເລີຍເອີ້ນຖາມວ່າ ນີ້ແມ່ນໃຜ? ພະມະຫິນທະເຖລະກໍເລີຍບອກວ່າ ຂ້າພະເຈົ້ານີ້ເປັນສະມະນະ ເປັນສາວົກຂອງພະທຳມະລາຊາ ຄືພະພຸດທະເຈົ້າ. ໂອ້ ພໍໄດ້ຍິນຄຳນີ້ປຶບ ກໍນຶກເຖິງຄຳເວົ້າຂອງພະເຈົ້າອະໂສກທີ່ສົ່ງສານມາເລີຍ, ກໍເລີຍມີຄວາມສັດທາເຫຼື້ອມໃສ ເອີ້ນໃຫ້ລົງມາ ນິມົນໃຫ້ລົງມາ, ລົງມາແລ້ວກໍມາສົນທະນາກັນ. ພໍສົນທະນາກັນແລ້ວກໍເຂົ້າອົກເຂົ້າໃຈກັນເນາະ. ເປັນອັນວ່າສາສະໜາພຸດເລີຍໄດ້ມາປະດິດສະຖານຢູ່ປະເທດສີລັງກາ ນັບຕັ້ງແຕ່ມື້ນັ້ນເປັນຕົ້ນມາ. ຫາກນັບຍ້ອນກັບໄປເນາະ, ສາສະໜາພຸດເຂົ້າມາໃນປະເທດສີລັງກາປີ ພ.ສ. 236. ເອົາໄປລົບເບິ່ງດູ, ປັດຈຸບັນ 2568 ເຫັນບໍ່? 2568 ໄປລົບໃຫ້ 236 ເຫຼືອເທົ່າໃດ? ເຫຼືອ 2200 ເທົ່າໃດ? 32 ແມ່ນບໍ່? 2332 ປະມານນີ້ເນາະ, ປະມານນີ້ ຖືກບໍ່? 236 ເອົາ 2568 ມາລົບໃຫ້ 236 ກໍເຫຼືອ 2332. ຄັນເວົ້າພາດຕົວກ່ອນໜ້າກໍບໍ່ໄດ້ບອກເລກເດີ, ເວົ້າພາດຊື່ໆເນາະ. ສາສະໜາພຸດເລີຍປະດິດສະຖານຢູ່ນີ້ເນາະ. ມື້ທີ່ເພິ່ນມາຮອດປຶບຫັ້ນນະ, ເພິ່ນໄດ້ສົ່ງໃຫ້ສຸມະນະສາມະເນນໄປປະກາດທົ່ວເລີຍ ໃຫ້ມີການມາຟັງທຳ. ສະໄໝນັ້ນມະນຸດຍັງບໍ່ຮູ້ ບໍ່ເຂົ້າໃຈການຟັງທຳດອກ. ພວກເທວະດາທັງຫຼາຍທີ່ຢູ່ໃນຕຳພະປັນນິທະວີບທັງສິ້ນເນາະ ມາປະຊຸມກັນ, ເທວະດາຢູ່ໃນທີ່ອື່ນກໍມາປະຊຸມກັນ. ເພິ່ນສະແດງສະມະຈິດຕະສູດຈົບລົງ, ເທວະດາທັງຫຼາຍໄດ້ບັນລຸທຳເປັນຈຳນວນຫຼວງຫຼາຍ. ທັງພວກພະຍາເທວະດາທັງຫຼາຍກະໄດ້ບັນລຸ, ພະຍານາກ ພະຍາຄຸດກະເຖິງພະພຸດ ພະທຳ ພະສົງເປັນທີ່ເພິ່ງ. ພະລາຊາໄດ້ຍິນສຽງປະກາດທຳບັນລືລັ່ນຢູ່ ແລ້ວກໍເລີຍເກີດຄວາມຕົກອົກຕົກໃຈນະ ໄດ້ມາຖາມພະເຖລະ. ພະເຖລະກໍເລີຍບອກວ່າ ໂອ້ ອາດຕະມາພາບນີ້ໃຫ້ສາມະເນນໄປປະກາດການຟັງທຳ, ນັ້ນເປັນສຽງປະກາດການຟັງທຳເນາະ. ມື້ເຊົ້າມາກະໃຫ້ຄົນມານິມົນພະລາຊານີ້ ໃຫ້ຄົນມານິມົນພະເຖລະພ້ອມດ້ວຍເພື່ອນສາທະມິກໄປຮັບທານ, ໃຫ້ລົດມາຮັບເດ້, ໃຫ້ລາຊະລົດມາຮັບ. ພະເຖລະກໍບອກວ່າ ອາດຕະມາບໍ່ໄປເດີ, ໃຫ້ພວກທ່ານໄປກ່ອນ, ອາດຕະມາຈະບໍ່ໄປດ້ວຍລົດ. ລາຊະບຸລຸດກໍເລີຍຂີ່ລົດກັບ. ພໍຂີ່ລົດກັບໄປຮອດພະລາຊະວັງຂອງພະລາຊາ, ປາກົດວ່າພະເຖລະນີ້ໄປຮອດກ່ອນແລ້ວເນາະ, ເພິ່ນເຫາະໄປ ກໍໄປເລົ່າໃຫ້ພະລາຊາຟັງ. ພະລາຊາກໍຍິ່ງເກີດຄວາມປຶ້ມປີຕິຍິນດີ, ກໍນິມົນໃຫ້ພະເຖລະສັນ. ພໍພະເຖລະສັນປຶບ ໄດ້ສະແດງທຳໃຫ້ຟັງ. ການສະແດງທຳຄັ້ງແລກມີການບັນລຸເປັນພະໂສດາບັນ 500 ຄົນ. ໂອ້ ບໍ່ທຳມະດາເລີຍເດ້ເນາະ. ໃນມື້ດຽວກັນນະ ສະແດງທຳຫຼາຍກັນເລີຍ ໃນມື້ດຽວຫັ້ນເດ້ ສະແດງທຳຫຼາຍກັນ. ພວກອຳມາດກໍຂໍອອກບວດອີ່ຫຍັງຕ່າງໆ. ສຸດທ້າຍແລ້ວພະລາຊາກໍໄດ້ມອບສວນຂອງພະລາຊະບິດາຂອງເພິ່ນນີ້ ມອບໃຫ້ເພິ່ນນີ້ ຊື່ວ່າສວນເມຂະວັນນະ ໃຫ້ເປັນວັດເນາະ ເປັນບ່ອນພັກພາອາໄສຂອງພະເຖລະ. ຈົນວ່າມື້ຕໍ່ໆມາເພິ່ນກໍສະແດງທຳມາໂດຍລຳດັບ. ໃກ້ເຂົ້າພັນສາແລ້ວ ເພິ່ນກໍຈະໄປພູເຂົາມິດສະກະບັນພົດ ຫຼືວ່າເຈຕິຍະຄີລີນັ້ນແຫຼະ ເພື່ອທີ່ຈະຈຳພັນສາເນາະ, ກໍໄປຈຳພັນສາຢູ່ໃນສະຖານທີ່ນັ້ນ ແລ້ວກໍເລີ່ມສົ່ງສາວົກທັງຫຼາຍຂອງເພິ່ນອອກໄປເຜີຍແຜ່ສາສະໜາ. ສາສະໜາພຸດຈຶ່ງຢັ້ງຢືນສະຖາພອນຢູ່ໃນປະເທດສີລັງການີ້ ນັບເວລາກັນມາ 2332 ປີແລ້ວ. ອັນນີ້ກະເວົ້າເລື່ອງລາວໃຫ້ຟັງວ່າ ປະເທດສີລັງການີ້ມີສາສະໜາມາຕັ້ງແຕ່ຕອນໃດ? ບໍ່ໄດ້ມີຕັ້ງແຕ່ສະໄໝພຸດທະການ, ແຕ່ຫຼັງຈາກພະພຸດທະເຈົ້າປະລິນິບພານໄປແລ້ວ 236 ປີ ຈຶ່ງມີສາສະໜາມາເຜີຍແຜ່ຢູ່ປະເທດສີລັງການີ້ເນາະ. ຫຼາຍໆຄົນກໍເລີຍນັບຖື ໃນປັດຈຸບັນຄືກັນເນາະ. ປັດຈຸບັນນີ້ນະ ຄົນທົ່ວປະເທດສີລັງການີ້ນັບຖືພະເຈົ້າ ນັບຖືພະມະຫິນທະເຖລະນີ້ເປັນເໝືອນພະພຸດທະເຈົ້າອົງທີສອງເລີຍ. ເພາະວ່າຖ້າຫາກບໍ່ມີພະມະຫິນທະເຖລະນີ້ ກໍບໍ່ສາມາດທີ່ຈະມີສາສະໜາມາປະດິດສະຖານຢູ່ທີ່ປະເທດສີລັງກາໄດ້. ສາສະໜາຢູ່ປະເທດສີລັງກາຈຶ່ງມີມາຍາວນານແບບນີ້ເນາະ. ຫຼາຍໆຄົນກໍມານຶກເຖິງແບບນີ້ແຫຼະ, ນຶກເຖິງພະເຈົ້າ ນຶກເຖິງພະມະຫິນທະເຖລະ. ແຕ່ຖ້າຫາກເຮົານຶກຍ້ອນກັບໄປອີກນີ້ ພະເຈົ້າອະໂສກມະຫາລາດເດ້ ເປັນບຸກຄົນສຳຄັນໃນເລື່ອງນີ້. ແລະກໍໃຜອີກລະ? ພະໂມກຄັນລີບຸດຕິດສະ ເນີ້ຍ ສອງຄົນນີ້ມີບົດບາດຫຼາຍ. ເພາະພະໂມກຄັນລີບຸດຕິດສະນີ້ນະ ເປັນຄົນສົ່ງພະມະຫິນທະເຖລະມາເຜີຍແຜ່ສາສະໜາ, ສົ່ງສາວົກຂອງເພິ່ນນີ້ ສົ່ງລູກສິດຂອງເພິ່ນອອກໄປເຜີຍແຜ່ສາສະໜາທົ່ວໂລກເກົ້າສາຍ ຍ້ອນພະໂມກຄັນລີບຸດຕິດສະ. ແຕ່ຂາດບໍ່ໄດ້ກໍຄືພະເຈົ້າອະໂສກມະຫາລາດ. ຄັນບໍ່ມີພະເຈົ້າອະໂສກມະຫາລາດນີ້ນະ ການເຜີຍແຜ່ສາສະໜາອອກມາທົ່ວໂລກມີບໍ່ໄດ້. ປະເທດລາວ ປະເທດໄທ ພະມ້າ ຫຼືສະຖານທີ່ຕ່າງໆນີ້ ບໍ່ມີສາສະໜາພຸດເດັດຂາດເລີຍ. ສະນັ້ນເດີ ອີ່ຫຍັງກະຢ່າ ເຮັດບຸນອັນໃດກະຢ່າ ຢ່າລືມແບ່ງບຸນໃຫ້ກັບພະເຈົ້າອະໂສກມະຫາລາດເດ້. ອາດຕະມາມາຈະເລີນກຸສົນໃນຄັ້ງນີ້ກະແບ່ງໃຫ້ພະເຈົ້າອະໂສກມະຫາລາດນຳເດີ ໃຫ້ເພິ່ນໄດ້ມີສ່ວນຮ່ວມນຳເນາະ. ເນີ້ຍ ສອງຄົນນີ້ມີບົດບາດສຳຄັນຫຼາຍໃນການເຜີຍແຜ່ສາສະໜາອອກໄປທົ່ວໂລກເນາະ. ຈື່ເດີ ພະໂມກຄັນລີບຸດຕິດສະ ແລະ ພະເຈົ້າອະໂສກມະຫາລາດ. ແຕ່ທີ່ສຳຄັນທີ່ສຸດໃນເລື່ອງນີ້ນີ້ ອາດຕະມາຂໍມອບໃຫ້ສາມະເນນນິໂຄດ ເພາະວ່າສາມະເນນນິໂຄດນີ້ນະ ເຮັດໃຫ້ພະເຈົ້າອະໂສກເກີດພະລາຊະສັດທາເຫຼື້ອມໃສໄດ້. ເຫັນບໍ່ຍາດໂຍມເອີຍ? ຈົວນ້ອຍອົງດຽວເປັນເຫດໃຫ້ສາສະໜາອອກໄປເຜີຍແຜ່ທົ່ວໂລກໄດ້. ຈົວນ້ອຍອົງດຽວຄືສາມະເນນນິໂຄດນີ້ນະ ເຮັດໃຫ້ພະລາຊາເຫຼື້ອມໃສໂດຍອາການສະຫງົບສຳລວມ, ບໍ່ວ່າຈະເປັນການເດີນ ການເຫີນ ການຄູ່ ການຢຽດ ການໄປການມາ ການສຳລວມສາຍຕາຍ່າງໄປ, ການເຂົ້າໄປໃນພະລາຊະນິເວດແລ້ວ ຮູ້ຄວາມສົມຄວນຂອງຕົວເອງ. ສະມະນະສາຮູບປາກົດຢູ່ ເປັນເຫດໃຫ້ພະລາຊາເຫຼື້ອມໃສ, ສະແດງທຳໃຫ້ຟັງ ເປັນເຫດໃຫ້ພະລາຊາເຫຼື້ອມໃສຢ່າງຍິ່ງແລ້ວ ຈຶ່ງເປັນເຫດໃຫ້ມີການສົ່ງທຳມະທູດອອກໄປເຜີຍແຜ່ສາສະໜາທົ່ວໂລກໄດ້. ສາມະເນນນິໂຄດຖືວ່າເປັນກຸນແຈດອກສຳຄັນທີ່ສຸດໃນເລື່ອງຂອງພະເຈົ້າອະໂສກນີ້. ອັນນີ້ຂໍຍົກຄວາມດີຄວາມຊອບທັງໝົດນີ້ໃຫ້ກັບສາມະເນນນິໂຄດ. ຄັນບໍ່ມີສາມະເນນນິໂຄດ, ປະເທດສີລັງກາບໍ່ມີພຸດທະສາສະໜາ. ຄັນບໍ່ແມ່ນສາມະເນນນິໂຄດ, ປະເທດໄທບໍ່ມີສາສະໜາ, ປະເທດລາວບໍ່ມີສາສະໜາ, ປະເທດພະມ້າ ບ່ອນຕ່າງໆບໍ່ມີສາສະໜາເດັດຂາດ. ປາກີສະຖານອີ່ຫຍັງຕ່າງໆນີ້ ບໍ່ມີສາສະໜາດອກ. ສາມະເນນນິໂຄດຈຶ່ງເປັນບຸກຄົນທີ່ສຳຄັນ. ເວລາພວກເຮົາເຮັດອີ່ຫຍັງສຳຄັນແຕ່ລະຢ່າງ ແຕ່ລະຢ່າງ ແຕ່ລະບ່ອນ ແຕ່ລະທີ່ ເຮົາກໍຈະຍົກບຸກຄົນສຳຄັນໃນທີ່ນັ້ນໆນີ້ນະ ໃຫ້ເປັນໂຕເດັ່ນ. ຢ່າງເຊັ່ນຢູ່ລາວນີ້ເນາະ ເວລາເຮົາຈະເຮັດອີ່ຫຍັງກໍຕາມ ເຮົາກໍມັກນຶກເຖິງບັນພະບຸລຸດຂອງເຮົາ, ບໍ່ວ່າຈະເປັນພະເຈົ້າຟ້າງຸ່ມມະຫາລາດບໍ, ພະເຈົ້າໄຊຍະເສດຖາທິລາດບໍ ຫຼືວ່າພະຍາສີໂຄດຕະບອງ ອີ່ຫຍັງເປັນຕົ້ນແຫຼະເນາະ, ພວກເຮົາກໍມັກຍົກຂຶ້ນມາເປັນໂຕເດັ່ນ. ແຕ່ພວກເຮົາກັບລືມເລີຍ, ລືມຕົ້ນຕໍຂອງພຸດທະສາສະໜາເນາະ, ລືມພະເຈົ້າອະໂສກມະຫາລາດ, ລືມພະໂມກຄັນລີບຸດຕິດສະ, ລືມສາມະເນນນິໂຄດເນາະ. ສະນັ້ນເນາະ ພວກເຮົາກໍຢ່າລືມເດີ, ຢ່າລືມລະລຶກເຖິງຄຸນຂອງທ່ານຜູ້ມີອຸປະກາລະຄຸນແກ່ພວກເຮົາ. ເຖິງແມ່ນວ່າເພິ່ນຈະປະລິນິບພານໄປດົນແລ້ວແຫຼະ, ເພິ່ນບໍ່ຕ້ອງການຫຍັງຈາກເຮົາດອກ, ແຕ່ໃນຖານະທີ່ພວກເຮົາເປັນຄົນກະຕັນຍູຮູ້ຄຸນຕໍ່ເພິ່ນ, ເຮົາກໍຄວນທີ່ຈະນຶກເຖິງຄຸນຂອງເພິ່ນເດ້. ໂອ້ ແມ່ອອກຕຸ້ຍເຂົ້າມາບອກວ່າ ເພິ່ນປ່ຽນໂມງເປັນ 7 ໂມງເຄິ່ງ ຂະນ້ອຍ ນຶກວ່າເປັນ 8 ໂມງ. ໂມງຢູ່ສີລັງການີ້ນະ ຈະຊ້າກ່ອນບ້ານເຮົາຊົ່ວໂມງເຄິ່ງ. ປັດຈຸບັນນີ້ຢູ່ສີລັງກາ 7 ໂມງ 35, ຢູ່ລາວກໍຊິປະມານ 9 ໂມງປາຍໜ້ອຍໜຶ່ງເນາະ, 9 ໂມງປາຍໜ້ອຍໜຶ່ງ. ເປັນອັນວ່າ ໂອ້ຍ ຊິບໍ່ໄດ້ສົນທະນາຕໍ່ເດ້ນີ້. ເພາະວ່າອາຈານມີປະຊຸມທຳເນາະ, ມີປະຊຸມທຳຟັງທຳ, ເພາະມື້ນີ້ເປັນມື້ສຸດທ້າຍທີ່ຈະໄດ້ຈະເລີນກຸສົນຮ່ວມກັນຄືນນີ້, ມື້ອື່ນກໍຈະໄດ້ແຍກຍ້າຍກັນ, ຄູບາອາຈານກໍຈະກັບ, ຈະເດີນທາງກັບກ່ອນ, ສ່ວນອາດຕະມາພາບກໍຈະຢູ່ຕໍ່ອີກສອງສາມມື້, ຢູ່ອີກສາມສີ່ມື້ຕໍ່, ເພາະວ່າມີຄູບາອາຈານເພິ່ນສາທະມິກ ລູກສິດລູກຫາເພິ່ນໄປຮຽນຢູ່ວັດແຫ່ງໜຶ່ງຢູ່ໃນສີລັງການີ້ແຫຼະ, ຈະໄດ້ໄປຢ້ຽມຢາມຖາມຂ່າວ ໄປໂອ້ໄປລົມ ໄປໃຫ້ກຳລັງອົກກຳລັງໃຈເຂົາເຈົ້າຈັກສອງສາມມື້ ຈັ່ງຊິໄດ້ເດີນທາງກັບ. ສະນັ້ນເນາະ ກໍຄົງຈະບໍ່ໄດ້ລົມຕໍ່ເດ້ນີ້, ບໍ່ໄດ້ສົນທະນາຕໍ່. ຄຳຖາມໃດທີ່ຖາມເຂົ້າມານີ້ນີ້ນະ ຍັງບໍ່ໄດ້ຕອບ ກໍຕ້ອງຂໍອະໄພໄວ້ກ່ອນເດີ, ເພາະວ່າເພິ່ນເລື່ອນເວລາປະຊຸມທຳຈາກ 8 ໂມງມາເປັນ 7 ໂມງເຄິ່ງເນາະ. ຢູ່ລາວກໍຄືຕອນນີ້ 9 ໂມງ, ທຳມະດາຈະ 9 ໂມງເຄິ່ງ. ຂໍອະໄພນຳເນາະ ຍາດໂຍມ. ເອົາລະເນາະ, ອາດຕະມາຂໍທົບທວນໃຫ້ຟັງວ່າ ອາດຕະມາໄດ້ໄປບູຊາເຈດີທີ່ສຳຄັນຫຼາຍໆແຫ່ງ. ເຈດີແຫ່ງທີໜຶ່ງທີ່ພວກອາດຕະມາໄປກໍຄື ຖູປາລາມເນາະ. ຖູປາລາມນີ້ຖືວ່າເປັນບ່ອນປະດິດສະຖານບໍລິໂພຄະເຈດີ ເຄື່ອງບໍລິຂານຂອງພຸດທະເຈົ້າອົງກ່ອນໆເນາະ. ພະພຸດທະເຈົ້າພະນາມວ່າ ກະກຸສັນທະ ກະກະບອກນ້ຳຂອງເພິ່ນ, ໂກນາຄະມະນະ ກະເປັນປະຄົດແອວເນາະ, ກັດສະປະ ກະເປັນຜ້າອາບນ້ຳຝົນ, ພຸດທະເຈົ້າຂອງເຮົາກະກະດູກໄຫປາລ້າ, ກະດູກມີດເບື້ອງຂວາ. ສະແດງວ່າສະຖານທີ່ນັ້ນເປັນບ່ອນປະດິດສະຖານເຈດີຂອງພຸດທະເຈົ້າສີ່ພະອົງເລີຍ, ຖູປາລາມນີ້ນະ. ແລ້ວກໍໄປໄຫວ້ເຈດີອະໄພຄີລີເນາະ, ເຈດີອະໄພຄີລີ, ເຈດີເຊຕະວັນ ໃຫຍ່ຫຼາຍແມ່ອອກເອີຍ, ໃຫຍ່ແທ້ໃຫຍ່ວ່າເນາະ. ເຈດີສຸວັນນະມາລິກະ, ສຸວັນນະມາລິກະເຈດີນີ້ກະເປັນເຈດີທີ່ບັນຈຸບໍລິຂານຂອງພະພຸດທະເຈົ້າຂອງພວກເຮົາ. ເປັນເຈດີສຳຄັນຫຼາຍ ເປັນເຈດີທີ່ຖືກສ້າງມາຕັ້ງແຕ່ພຸ້ນລະ ສະໄໝພະເຈົ້າຈຸດຖະຄາມະນີອະໄພ 2000 ກວ່າປີກ່ອນພຸ້ນເນາະ. ແລະກະໄປໄຫວ້ຕົ້ນສີມະຫາໂພ ເປັນກິ່ງຂອງຕົ້ນໂພຕົ້ນແລກທີ່ພະພຸດທະເຈົ້ານັ່ງປະທັບຕັດສະຮູ້ ທີ່ພະເຈົ້າອະໂສກນີ້ມອບໃຫ້ກັບພະນາງສັງຄະມິດຕາ ລູກສາວຂອງເພິ່ນ ນ້ອງສາວຂອງພະມະຫິນທະເຖລະນີ້ ນຳເຂົ້າມາປະດິດສະຖານປູກໄວ້ທີ່ປະເທດສີລັງກາແຫ່ງນີ້ເນາະ. ປາກົດວ່າປູກມາ 2332 ປີແລ້ວ ແມ່ອອກ ພໍ່ອອກທັງຫຼາຍ. ຕົ້ນຂອງເພິ່ນນັ້ນກໍຍັງນ້ອຍໆ ບໍ່ໄດ້ໃຫຍ່ເດ້ ຕົ້ນປະມານສ່ຳນີ້ເນາະ ກະຊິປະມານເສັ້ນຜ່າສູນກາງປະມານ 30 ເຊັນນີ້ແຫຼະໄປ. ກິ່ງຫັ້ນນະ 2000 ກວ່າປີນີ້ນະ ຍັງສ່ຳຫັ້ນ ບໍ່ໃຫຍ່ກວ່າຫັ້ນ ເພາະວ່າເປັນກິ່ງ ມັນບໍ່ແມ່ນຕົ້ນນ້ອຍເອົາມາປູກ. ຄັນເອົາຕົ້ນນ້ອຍມາປູກ ມັນຈະຂະຫຍາຍໃຫຍ່ໂຕ ແຕ່ອັນນີ້ເອົາກິ່ງຂອງມັນເນາະ ເປັນກິ່ງຂອງຕົ້ນໂພທີ່ພະພຸດທະເຈົ້າປະທັບຕັດສະຮູ້ນັ້ນແຫຼະ ນຳມາປູກໄວ້ທີ່ນີ້. ພວກອາດຕະມາກໍໄດ້ໄປກາບໃກ້ໆ ໄປບູຊາດ້ວຍອາມິດ ໄດ້ນັ່ງສະມາທິປະຕິບັດບູຊານຳ. ໃນແຕ່ລະທີ່ອາດຕະມາກໍຈະນັ່ງປະຕິບັດບູຊາແບບນີ້ ແລະກໍເປັນວັດແຫ່ງແລກຂອງປະເທດສີລັງກາ ທີ່ວັດອິດສຸລຸມຸນີຍະ ອິດສຸລຸມຸນີຍະເນາະ ເປັນວັດແຫ່ງແລກເລີຍທີ່ມີຢູ່ສວນເມຂະວັນ. ແລ້ວຍັງໄດ້ມາໄຫວ້ບູຊາເຈດີຢູ່ໃນຖ້ຳທີ່ເພິ່ນເຈາະຂີ້ຫີນເຮັດນຳ ແລະກະທີ່ສຳຄັນທີ່ສຸດ ມື້ວານນີ້ກະມາຮອດທີ່ແຄນດີເນາະ ເມືອງແຄນດີ ເປັນບ່ອນທີ່ເພິ່ນນຳພະຂ້ຽວແກ້ວຂອງພະສຳມາສຳພຸດທະເຈົ້າ ແຂ້ວແງຂອງພຸດທະເຈົ້ານີ້ນະ ມາປະດິດສະຖານໄວ້. ມື້ຄືນນີ້ກໍໄດ້ພາກັນເຂົ້າໄປບູຊາໃກ້ໆນະ ປະມານແມັດໜຶ່ງນີ້ແຫຼະເນາະ ແຕ່ເພິ່ນບໍ່ໄດ້ເປີດອອກມາ ຢູ່ໃນຜ້າອົບເນາະ ແລະກໍໄດ້ນັ່ງປະຕິບັດບູຊານຳ. ຄັນຊັ້ນເດີ ບຸນກຸສົນໃດທີ່ອາດຕະມາພາບໄດ້ເຮັດແລ້ວ ກໍຂໍໃຫ້ທຸກຄົນທຸກທ່ານທີ່ກຳລັງຮັບຟັງຢູ່ຕອນນີ້ແຫຼະ ໄດ້ຮ່ວມອະນຸໂມທະນາສາທຸການນຳອາດຕະມາພາບນຳ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້, ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນຜົນບຸນທັງໝົດຈົ່ງສະທ້ອນຍ້ອນກັບມາໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ, ໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ. ອະນຸໂມທະນາບຸນນຳກັນເດີ.